ນັກປະຕິບັດທຳທັງຫຼາຍ, ຄຳວ່າທຳມະນີ້ຄືຄວາມຈິງຂອງເຈົ້າຂອງເອງ, ຄວາມຈິງທີ່ເຈົ້າຂອງເອງຍັງມີຄວາມຍຶດໝັ້ນຖືໝັ້ນໃນອາລົມຄວາມຮູ້ສຶກທີ່ພໍໃຈ ແລະ ບໍ່ພໍໃຈນັ້ນແຫຼະ, ສອງຢ່າງນີ້ເອງ. ບໍ່ຈຳເປັນຕ້ອງຮູ້ອີ່ຫຍັງມາກ. ຮູ້ວ່າໃນຄວາມຮູ້ສຶກຂອງເຈົ້າຂອງນີ້ຍັງມີຄວາມທຸກກັບເລື່ອງນັ້ນ, ພໍໃຈກັບເລື່ອງນັ້ນ, ບໍ່ພໍໃຈກັບເລື່ອງນັ້ນ, ກັບບຸກຄົນນັ້ນ, ກັບສັດນັ້ນ, ກັບສິ່ງນັ້ນຢູ່ ມັນກໍເຫັນຫັ້ນແຫຼະ. ເຫັນຫຍັງ? ເຫັນສາເຫດມັນເລີຍລະ. ກໍຍັງມີຄວາມພໍໃຈ ແລະ ບໍ່ພໍໃຈໃນຫັ້ນ. ບໍ່ຕ້ອງມີຄວາມຮູ້ອີ່ຫຍັງມາກກໍໄດ້ດອກ. ຄືສະໄໝເກົ່າກ່ອນ ຖ້າຊິພູດເຖິງເພິ່ນກໍເທດເອົາໜ້ອຍໆໜຶ່ງເດ້ລະ. ແມ້ຄວາມເກີດກໍເປັນທຸກນະ, ເຂົາເຈົ້າປຶບເຂົ້າມາໃສ່ເລີຍ, ທຸກແບບໃດ? ທຸກເພາະວ່າຫາຢູ່ຫາກິນຍາກລຳບາກ, ທຸກເພາະວ່າຮ້ອນ, ທຸກເພາະວ່າໜາວ, ທຸກເພາະວ່າເຈັບໄຂ້ໄດ້ປ່ວຍ, ທຸກເພາະວ່າພລັດພາກຈາກສິ່ງທີ່ຮັກ, ທຸກເພາະວ່າຕາຍ. ແລະ ກ່ອນຊິຕາຍນີ້ຕິ ມັນເປັນຕາຢ້ານກວ່າອີກເນຍ. ເຂົາເຈົ້າກໍເຫັນເຫດມັນໂລດເດ້ລະ. ແລະ ຈັ່ງວ່າຄຳວ່າປະຕິບັດທຳໃຫ້ເຫັນຕົວເອງເດ້, ບໍ່ແມ່ນໄປເຫັນຜູ້ອື່ນ. ການປະຕິບັດທຳ ໃຜຊິກ່າວຍົກອ້າງຄຳພະພຸດທະເຈົ້າກໍຕາມ, ຄູບາອາຈານກໍຕາມ, ແລ້ວໄປຢືນຢັນຕັດສິນບຸກຄົນຜູ້ນັ້ນຜູ້ນີ້ເປັນແບບນັ້ນ, ອັນນັ້ນຜິດ ອັນນີ້ຖືກ, ມັນກະອອກນອກໂຕທັງເບິດນັ້ນແຫຼະ. ອອກນອກໂຕ. ຊິກ່າວຄຳຂອງພະພຸດທະເຈົ້າກໍຕາມ, ກ່າວຄຳຂອງຄູບາອາຈານກໍຕາມ, ອັດຕະວັດຖຸປາທານ ຄືຄວາມຮູ້ສຶກຂອງເຈົ້າຂອງໃນຄວາມເປັນຕົວຕົນ ມັນຍັງເກີດຂຶ້ນຢູ່ໃນຄວາມຮູ້ສຶກນັ້ນນາ. ບໍ່ໄດ້ຮູ້ເມື່ອໂຕເອງເດ້ວ່າຕົວເອງກຳລັງຍຶດໝັ້ນຖືໝັ້ນໃນຄວາມຜິດ ໃນຄວາມຖືກເດ້. ເອົາຜິດຜູ້ອື່ນ ເອົາຖືກຜູ້ອື່ນຢູ່ຕະຫຼອດເດ້. ແຕ່ວ່າຄວາມຮູ້ສຶກຈິງໆ ຄືຕົວເອງຍັງທຸກຢູ່, ຍັງເຮົາຮ້ອນ, ຍັງກັງວົນຢູ່, ຍັງຢາກໃຫ້ຜູ້ອື່ນນີ້ເຫັນຄ້ອຍຕາມຕົນຢູ່, ຕາມທີ່ຕົວເອງສະແດງຄວາມຄິດເຫັນ, ຕາມທີ່ຕົວເອງເຄີຍໄດ້ຍິນໄດ້ຟັງມານີ້ນາ. ໂຕນີ້ຕ່າງຫາກລະທີ່ບໍ່ອາດສາມາດທີ່ຊິລະຂອງເຈົ້າຂອງໄດ້, ແຕ່ວ່າເກີດກາຍເປັນລະຜູ້ອື່ນ. ຄຳບາງຄຳມີຄວາມໝາຍດຽວກັນ ແຕ່ວ່າເວົ້າບໍ່ຄືກັນ. ຊື່ພາສາຄົນລະຢ່າງ ແຕ່ວ່າມີຄວາມໝາຍດຽວກັນ ໃນຄວາມຮູ້ສຶກດຽວກັນໄດ້. ນັກວິໄຈ ນັກວິຈານທັງຫຼາຍ ມັກຊິເອົາມາດຕະຖານທີ່ເຈົ້າຂອງເອງຍຶດໝັ້ນຖືໝັ້ນຢູ່ມາຕັດສິນຜູ້ອື່ນເດ້. ຄຳນັ້ນຜິດ ຄຳນີ້ຖືກ. ພະພຸດທະເຈົ້າໄມ່ເຄີຍສອນຢ່າງນີ້ ວ່າຊັ້ນ. ສອນຫຍັງໄດ້ກໍຊ່າງ ໃຜສອນກໍຕາມ ວ່າຕັ້ງແຕ່ມັນດັບທຸກໄດ້ ເອົາເລີຍ ບໍ່ກ່ຽວກັບຄຳໃຜ. ປະສົບການຂອງໃຜຂອງມັນ ທີ່ແມ່ນພະພຸດທະເຈົ້າເອງ ເວລາເພິ່ນສະແດງທຳ ເພິ່ນກະສະແດງດ້ວຍເນີຍຍະແຫ່ງການເອົາປະສົບການຈິງຂອງຕົວເອງອອກມາໃຫ້ຂໍ້ຄິດຕ່າງຫາກລະ. ບໍ່ແມ່ນເປັນພິທີການ ແລ້ວກໍບໍ່ເປັນຫຼັກການ, ບໍ່ແມ່ນປັດຊະຍາການ, ບໍ່ແມ່ນການຄາດຄະເນດົ້ນເດົາພ້ອມ, ຫາຜົນສະຫຼຸບວ່າຕ້ອງຢ່າງນັ້ນຢ່າງນີ້, ບໍ່ແມ່ນແບບນັ້ນ. ແຕ່ວ່າການປະຕິບັດຂອງແຕ່ລະຄົນຈິງກໍຄືເອົາປະສົບການຈິງຂອງໃຜຂອງມັນ ໂດຍຄວາມລະຄືອາສະວະ ຄືອາລົມອະໄລທີ່ຂ້ອງຢູ່, ຂ້ອງຢູ່ກັບອາລົມອັນໃດ ຄວາມຮູ້ສຶກອັນໃດນີ້ຕ່າງຫາກເປັນຕົວລະ. ລະຄວາມຮູ້ສຶກເຈົ້າຂອງນີ້ເດ້, ຍັງມີຄວາມພໍໃຈກັບບຸກຄົນນັ້ນ, ຍັງມີຄວາມພໍໃຈກັບສັດນັ້ນ, ສິ່ງນັ້ນ, ສິ່ງຂອງນັ້ນ, ບ້ານເຮືອນອັນນັ້ນ, ພື້ນດິນອັນນັ້ນ, ອາກາດອັນນັ້ນ, ໂອ້ຍ ໄລ່ໄປໃຫ້ເບິດລະ, ດິນນ້ຳໄຟລົມອັນນັ້ນ. ຍັງມີຄວາມຍິນດີ ຍັງມີຄວາມພໍໃຈຢູ່. ຕາບໃດທີ່ຍັງມີຄວາມຍິນດີ ແລະ ພໍໃຈຢູ່ກັບດິນຟ້າອາກາດທັງຫຼາຍ, ຕະຫຼອດບຸກຄົນທີ່ຮັກ ບຸກຄົນທີ່ກຽດກໍຕາມ, ຍັງມີຄວາມຍິນດີພໍໃຈ, ບໍ່ອາດສາມາດລະພຸດທະເຈົ້າໄດ້ກໍຕາມ, ຍັງທ່ຽວວຽນວ່າຍໄປເກີດຄືເກົ່າ. ເອົາເຖີໜ້າ ຜູ້ໃດຊິເຂົ້າໃຈໃນຂໍ້ຄວາມນີ້ ນັ້ນແຫຼະ ໃຜຊິເຂົ້າໃຈໃນຂໍ້ຄວາມນີ້ ມັນວ່າມັນເປັນຈັ່ງໃດ? ມັນຕ້ອງລະແມ້ກະທັ່ງພະພຸດທະເຈົ້າພຸ້ນ, ລະເບິດທຸກຢ່າງ, ບໍ່ມີໃນຄວາມຮູ້ສຶກນັ້ນ ໃນຄວາມພໍໃຈນັ້ນອີກແລ້ວພຸ້ນ. ທີ່ສຸດຂອງທຳຄືບໍ່ມີທຳ, ບໍ່ມີທຳຈັກຢ່າງເລີຍ, ບໍ່ມີອີ່ຫຍັງເລີຍ. ທີ່ສຸດຂອງສະມາທິຄືອຸເບກຂາ ຫຼື ອັບປະນາສະມາທິ, ທີ່ມັນກໍສຸດຢູ່ຫັ້ນ. ທີ່ສຸດຂອງປັນຍາກໍຄືບໍ່ມີປັນຍາ. ຖ້າມັນມີປັນຍາ ມັນກໍທ່ຽວແບກປັນຍາໄປເກີດ ໄປຖົກໄປຖຽງກັນເກີດນັ້ນເອງ. ອັນນີ້ກໍບໍ່ແມ່ນວ່າເອົາມາຢືນຢັນຕັດສິນເດ້, ພູດ ປະສົບການ. ພຸດທະເຈົ້າເພິ່ນກໍເວົ້າປະສົບການເພິ່ນເອງ ແມ້ຄັ້ງທີ່ເຮົາຕະຖາຄົດບຳເພັນພຽນຢູ່ ຄັ້ງທີ່ສະເຫວີຍຊາດເປັນໂພທິສັດນັ້ນ ຄືປະສົບການເພິ່ນ ເພິ່ນເອົາມາໃຫ້ໄນຍະ. ສ່ວນການຊິກະທຳຕາມ ຫຼືບໍ່ກະທຳຕາມກໍຊ່າງອັນນັ້ນ ເພິ່ນໃຫ້ໄນຍະກັບບຸກຄົນຜູ້ນັ້ນ ເພາະວ່າມັນບໍ່ອາດສາມາດບັງຄັບຄວາມເຊື່ອ ຄວາມເຊື່ອນີ້ບັງຄັບບໍ່ໄດ້ ຂອງໃຜຂອງມັນ. ແຕ່ວ່າທີ່ເລົ່າປະສົບການໃຫ້ຟັງ ເພື່ອບາງທີເຮົາເຂົ້າໄປເຈີກັບເຫດການນັ້ນໆ ເຄີຍໄດ້ຍິນເພິ່ນແກ້ແບບນັ້ນຕົວະ ເພິ່ນວາງໃຈແບບນັ້ນເນາະ ເພິ່ນເຂົ້າແບບນັ້ນ ເພິ່ນອອກແບບນີ້ແນ່ ເປັນການພູດປະສົບການ. ອົງໃດກໍຊ່າງທີ່ສະແດງທຳ ເປັນການພູດປະສົບການຂອງຕົວເອງໃຫ້ຟັງ. ທີ່ໄປພູດປະສົບການຂອງຜູ້ອື່ນ ມັນຊິໄປເວົ້າໄດ້ຈັ່ງໃດ? ປະສົບການຜູ້ອື່ນມັນບໍ່ແມ່ນເຈົ້າຂອງ. ບໍ່ມີຜູ້ໃດຮູ້ຜູ້ອື່ນເທົ່າກັບຕົວເພິ່ນເອງດອກ. ໂຕເຮົາເອງຕ້ອງຮູ້ເຮົາເອງເດ້ ໂຕເພິ່ນເອງເພິ່ນກໍຮູ້ເພິ່ນເອງ. ເຮົາຊິໄປຢືນຢັນຕັດສິນບຸກຄົນຜູ້ນັ້ນເປັນໂສດາ ສະກິທາຄາ ອະນາຄາ ຫຼື ອະລະຫັນບໍ່ໄດ້. ສິ່ງເຫຼົ່ານັ້ນເປັນຂອງຍາກຍິ່ງ ບໍ່ມີຜູ້ໃດຮູ້ໃຜເຖິງຂະໜາດນັ້ນດອກ. ສ່ວນມາກກະບໍ່ຮູ້ລະຈັ່ງພູດ ຖ້າຮູ້ໄມ່ພູດ. ນັ້ນລະ ຢ່າເອົາມາດຕະຖານຂອງເຈົ້າຂອງ ທີ່ເຈົ້າຂອງເອງກໍບໍ່ອາດສາມາດລະຄວາມຮູ້ສຶກທີ່ພໍໃຈໄມ່ໄດ້ ມາຢືນຢັນມາຕັດສິນໃຜໃດໆທັງສິ້ນ. ທຳມະມັນເປັນປະສົບການຂອງເຈົ້າຂອງເອງ ນີ້ຄືຂອງຈິງຕ່າງຫາກລະ. ບໍ່ໄດ້ແມ່ນວ່າຕ້ອງພູດຄຳນີ້ບໍ ຈຶ່ງຈະຖືກ ບໍ່ມີທາງ. ເວົ້າຈັ່ງໃດກໍໄດ້ ວ່າແຕ່ກູບໍ່ມາເກີດອີກ ພໍແຫຼະ. ເຖິງວ່າແຕ່ລະອັນແຕ່ລະຢ່າງທີ່ເຮົາໄດ້ຍິນໄດ້ຟັງໄດ້ຫຍັງ ຖົກຖຽງເອົາອີຫຍັງກັນ ອັດຕະວາຕຸປາທານ ການສະແດງຄວາມເປັນຕົວຕົນທີ່ມັນຝັງລຶກ ຄວາມຮູ້ສຶກນັ້ນແຫຼະຄືຕົວຕົນທີ່ແທ້ຈິງ. ຄວາມຮູ້ສຶກຂອງເຈົ້າຂອງເອງ ອັນນັ້ນແຫຼະບອກຕົວຕົນໃນຂະນະນັ້ນ. ໃນຂະນະນັ້ນເດ້ ບໍ່ໄດ້ເວົ້າໄປຂະນະໜ້າ. ຖ້າຂະນະໜ້າມັນກໍບໍ່ແນ່ ເພາະວ່າທຸກຢ່າງໄມ່ທ່ຽງ. ມັນປ່ຽນແປງໄດ້ ດີກໍມີ ບັນລຸອະລະຫັນກໍມີ ບໍ່ບັນລຸກໍມີ ລົງນະລົກກໍມີ. ນັ້ນແຫຼະ ຈັ່ງວ່າການສະແດງທຳຕະຫຼອດທຸກຄັ້ງ ຢ້ຳວ່າໄມ່ຢືນຢັນ ໄມ່ຕັດສິນບຸກຄົນຜູ້ໃດຜູ້ໜຶ່ງທັງສິ້ນ. ພຽງແຕ່ວ່າເວົ້າປະສົບການໃຫ້ຟັງ ເພື່ອບາງທີໄປເຈີເຫດການເຊັ່ນດຽວກັນ ມັນກະຊິນຳສິ່ງເຫຼົ່ານີ້ອອກໄປແກ້ຕົວເອງນັ້ນເອງ ແກ້ຕົວເອງໃນຂະນະທີ່ປະສົບພົບເຫດຢູ່ໃນຂະນະນັ້ນເອງ. ຈັ່ງວ່າຢ່າເອົາມາດຕະຖານຂອງຜູ້ອື່ນເຂົ້າມາ. ເພິ່ນເວົ້າ ເພິ່ນກໍເວົ້າເປັນປະສົບການເພິ່ນໄວ້ ເພື່ອໃຫ້ເປັນແນວທາງ ໃຫ້ໄນຍະ ໃຫ້ໄນຍະຊື່ໆເດ້ ໃຫ້ຂໍ້ຄິດນັ້ນແຫຼະ ໄນຍະກໍດີ. ໃຫ້ຂໍ້ຄິດໃນການເອົາຕົວລອດ ຫຼືໃຫ້ຂໍ້ຄິດໃນການກະທຳ. ທຸກອົງນັ້ນແຫຼະ ເພິ່ນກໍເວົ້າປະສົບການເພິ່ນນັ້ນແຫຼະ. ຖ້າຜູ້ໃດປະຕິບັດໄປແລ້ວ ປະສົບການເຈົ້າຂອງເຈີຂຶ້ນກັບເຈົ້າຂອງເອງ ຄ່າປຽບທຽບກັບຫຼັກການທີ່ເຈົ້າຂອງຍຶດໝັ້ນຖືໝັ້ນເອົາໄວ້ ສີລະພົດຕຸປາທານນັ້ນແຫຼະຄືຫຼັກການ. ກໍບໍ່ອາດສາມາດຊິເປັນອິດສະຫຼະຈາກປະສົບການນັ້ນເລີຍ. ເພາະວ່າມັນຄ່າທຽບ ມັນຄືບໍ່ຕົງກັບອັນນັ້ນ ມັນຄືບໍ່ຕົງກັບອັນນີ້ ຄືບໍ່ຕົງກັບພະພຸດທະເຈົ້າວ່າ ຄືບໍ່ຕົງກັບພະສົງອົງນັ້ນນໍ ນະ ເລີຍລະຫຍັງບໍ່ເປັນ ເພາະວ່າຄ່າທຽບຢູ່ຫັ້ນແຫຼະ. ນັ້ນແຫຼະ ຈັ່ງວ່າຫຼາຍໆຄົນ ພວກເຮົານີ້ ເຂົາຊິສະແດງຄວາມເຫັນວ່າຈັ່ງໃດກໍແລ້ວແຕ່ນະ ໄມ່ຕ້ອງຕອບ ເຂົ້າໃຈວ່າລະ? ບໍ່ຕ້ອງໄປຕອບ ນິ່ງໆ. ການສະແດງຄວາມຄິດເຫັນຂອງບຸກຄົນຜູ້ອື່ນ ເປັນຄູສອນເຮົາ ເຂົ້າໃຈເດີ້. ຖືວ່າເປັນຄູ ຜ່ານປະສົບການ ຜ່ານອາລົມທີ່ຕົວເອງກຳລັງປະສົບຢູ່ໃນຂະນະນັ້ນ ໃຫ້ສັງເກດຄວາມຮູ້ສຶກຕົວເອງວ່າມີຄວາມພໍໃຈຫຼືໄມ່ພໍໃຈຫຼືໄມ່. ຖ້າເຂົາຍົກຍ້ອງມາເດ ດີໃຈດີດາເຂົ້າໄປ ປຶ້ມໃນເຈົ້າຂອງ ນີ້ຄືເປັນສິ່ງທີ່ນ້ອມເຂົ້າມາດູຄວາມຮູ້ສຶກຕົວເອງນີ້ເສຍ. ຄຳວ່າເພິ່ງນ້ອມເຂົ້າມາສູ່ຕົນ ຄືມາດູຄວາມຮູ້ສຶກຂອງເຈົ້າຂອງເອງນີ້ແຫຼະ. ຍັງມີຄວາມພໍໃຈໃນເຂົາຍ້ອງຢູ່ບໍ່? ນັ້ນແຫຼະ. ບາດນີ້ໂຕບໍ່ພໍໃຈມັນເຫັນງ່າຍໆດອກ ມັນຊິສູນຂຶ້ນ ມັນຈະໂມໂຫ. ພໍແຕ່ມັນໂມໂຫແລ້ວ ມັນຢາກສະແດງຄວາມເຫັນ ສະແດງຄວາມຄິດເຫັນເປັນທິດຖຸປາທານຂອງເຈົ້າຂອງເອງ. ເມື່ອສະແດງຄວາມຄິດເຫັນໃສ່ກັນແລ້ວ ເພາະວ່າຄວາມເຫັນໄມ່ຕົງກັນ ເມື່ອຄວາມເຫັນໄມ່ຕົງກັນແລ້ວກະ ຍ່ອມຍົກອ້າງ ບາດນີ້ຍົກອ້າງຫຍັງ? ຫຼັກການ. ຄືສີລະພົດຕຸປາທານ ສິ່ງທີ່ເຄີຍໄດ້ຍິນມາ ໄດ້ຟັງມາ ໄດ້ເຫັນມາ ໄດ້ກະທຳສືບຕໍ່ກັນມາ. ນັ້ນແຫຼະ ຈັ່ງວ່າ ນັ້ນແຫຼະຄືຕົວຕົນແທ້ໆຂອງເຈົ້າຂອງເອງໃນຂະນະນັ້ນ. ພູດຕາມອາລົມແຫ່ງຄວາມພໍໃຈເດ້ບາດນີ້ ຄືກາມຸປາທານນັ້ນເອງ ເອົາຕາມທີ່ເຈົ້າຂອງພໍໃຈເວົ້າ ຍົກອ້າງເຊິ່ງກັນແລະກັນ ການໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນ ໄດ້ກະທຳສືບຕໍ່ກັນມາ ຈັ່ງຊີ້ ແລ້ວກໍຊິມາອ້າງເປັນຫຼັກການທີ່ເອົາໄປຂັດມ້າງເຊິ່ງກັນແລະກັນ ຍ້ອນແຍ້ງ ຍ້ອນແຍ້ງ ແຕ່ວ່າໄມ່ເຫັນຄວາມຮູ້ສຶກຂອງຕົວເອງ. ນີ້ທຳແທ້ຢູ່ຕົວນີ້ຕ່າງຫາກ ທີ່ຊິລະນີ້ ຄວາມທຸກຂອງເຈົ້າຂອງແທ້ໆ ຄືລະຕົວນີ້. ຄວາມທຸກຄືຄວາມບໍ່ພໍໃຈນັ້ນແຫຼະ ອັນມາຈາກຄວາມພໍໃຈນັ້ນແຫຼະ. ຕົວທີ່ຊິລະແທ້ໆນັ້ນ ຕົວທີ່ໃຫ້ຮູ້ເທົ່າທັນອາລົມຄວາມຮູ້ສຶກຕົວນີ້ຕ່າງຫາກ. ຢ່າໄປຖຽງກັນເອົາຊະນະກັນເດ້. ເຖິງເຂົາຈະສະແດງຄວາມເຫັນວ່າຈັ່ງໃດກໍແລ້ວແຕ່ ເປັນເລື່ອງຂອງເຂົາ ຊ່າງມັນ. ແຕ່ວ່າຊ່າງມັນນີ້ຕ້ອງຊ່າງມັນເຂົ້າມາໃນໃຈຂອງເຈົ້າຂອງໃຫ້ມັນແທ້ເດ້. ນ້ອມເຂົ້າມາ ເອ ເຮົາມີຄວາມຮູ້ສຶກວ່າຈັ່ງໃດ ຍັງມີຄວາມພໍໃຈຢູ່ ອ້າວ ກູຍຶດນີ້ຫວ່າ ເນຍ ຮູ້ທັນປັບ ດັບປັບ. ຖ້າໂມໂຫເດ້ ໂອ້ຍ ມຶງເວົ້າບໍ່ຖືກ ອີຫ່ານີ້ ບັກຫ່ານີ້ ເອົາກ່າວຄຳນັ້ນຄຳນີ້ ສູນໃສ່ກັນເດ້ເນາະ ຊິສູນໂມໂຫ. ນັ້ນແຫຼະ ໂຕທີ່ຈະຕ້ອງເຫັນແທ້ໆ ຄືຄວາມຮູ້ສຶກຕົວເອງຕ່າງຫາກ ບໍ່ໄດ້ໃຫ້ໄປເຫັນວ່າເຂົາພູດຜິດຫຼືພູດຖືກເດ້. ເຮົາບໍ່ຢືນຢັນ ເຮົາບໍ່ຕັດສິນໃຜ ແຕ່ວ່າເຮົາພູດໃຫ້ຂໍ້ຄິດຫຼືໄນຍະນັ້ນແຫຼະ ຈາກປະສົບການທີ່ຜ່ານມາແຄ່ນັ້ນເອງ. ບາງທີກໍນຳເອົາຈາກພະໄຕປິດົກ ຫຼືວ່າຈາກບັນທຶກຂອງອົງນັ້ນອົງນີ້ມາຍົກເປັນຕົວຢ່າງ. ອັນນັ້ນກໍເປັນປະສົບການຈາກການຈຳຊື່ໆເດ້ ແຕ່ຊິເຮັດໄດ້ຫຼືບໍ່ໄດ້ໄມ່ຮູ້ ອັນນັ້ນຂອງໃຜຂອງມັນ. ປະສົບການຈາກການອ່ານ ຈາກການຈຳມາ ເຮົາກໍເຄີຍເອົາຂອງເພິ່ນມາແກ້ເຈົ້າຂອງ ໄປເຮັດຈັ່ງໃດເນຍ ເວລາເຂົ້າປ່າ ຫຼືວ່າເວລາທີ່ວ່າຄຳວ່າປະຕິບັດ ປະຕິບັດນັ້ນນະ ເພິ່ນຊິເຮັດແບບນັ້ນແບບນີ້ ເຮົາກໍນຳປະສົບການຂອງເພິ່ນນະ ເຂົ້າມາເຮັດຕາມລອງເບິ່ງ. ຖ້າມັນໄດ້ຜົນກັບຕົນ ໂດຍໄນຍະນີ້ຂອງອົງໃດກໍແລ້ວແຕ່ ອໍ ອັນນີ້ເປັນແບບນີ້ນະ ເຮັດໄປ ເຮົາຊິຮູ້ດ້ວຍໂຕຂອງເຮົາເອງເດ້ ບໍ່ມີໃຜຮູ້ໃຜດອກນະ. ຈັ່ງວ່າໃຫ້ທຸກໆຄົນຟັງໃຫ້ດີ. ບໍ່ມີຜູ້ໃດເອົາບຸນໃຫ້ໃຜໄດ້ເດ້ ບໍ່ມີຜູ້ໃດເອົາສິນໃຫ້ໃຜໄດ້ອີກ ແລະ ບໍ່ມີຜູ້ໃດລະກິເລດຕັນຫາໃຫ້ໃຜໄດ້ອີກ ບໍ່ມີຜູ້ໃດລະຄວາມຮູ້ສຶກທີ່ພໍໃຈ ແລະ ບໍ່ພໍໃຈໃຫ້ຜູ້ໃດໄດ້ອີກ. ສະນັ້ນພວກເຮົາທີ່ໄດ້ຍິນໄດ້ຟັງຢູ່ທັງເບິດນັ້ນແຫຼະ ທັງຢູ່ຕໍ່ໜ້ານີ້ ແລ້ວກໍຢູ່ໜ້າຈໍໂທລະສັບນັ້ນ ໃຫ້ນ້ອມເຂົ້າມາຫາເຈົ້າຂອງ. ເວລາສະແດງຄວາມຄິດເຫັນ ໃຫ້ສັງເກດຄວາມຮູ້ສຶກຕົວເອງ ຢ່າໄປສັງເກດຄວາມຮູ້ສຶກຄົນອື່ນ. ເຂົ້າໃຈບໍ່ຍາຍກ່ຽວ? ຄວາມຮູ້ສຶກເຈົ້າຂອງບໍ່ພໍໃຈເນາະ ຮີ້ ມັນຍາກນຳແມ່ງອີຫ່ານີ້ ກໍວ່າເດ້ເນາະ ຕີປາກມຶງ ກໍວ່າເດ້. ອັນນັ້ນແຫຼະ ຮູ້ຈັກບໍ່ລະ? ໂຕໂກດນັ້ນແຫຼະ ຊິພາເຈົ້າລົງເປັນໂທດກັບເຈົ້າເອງເດ້ ບໍ່ໄດ້ເປັນກັບເຂົາເດ້ເນາະ. ເຫັນເຂົາຖຽງກັນນະ ເຮົາບໍ່ຖຽງກັບໃຜດອກ ມີແຕ່ດ່າແມ່ງໂລດ ບໍ່ຖຽງ ແຕ່ວ່າດ່າແມ່ງໂລດນະ. ຊິມາຢືນຢັນ ຊິມາຕັດສິນອີ່ຫຍັງກັບເຮົາ? ຄວາມຮູ້ສຶກຂອງເຮົາ ເຮົາຜ່ານປ່າຜ່ານດົງ ເຮົາຜ່ານການສຶກສາປະຕິບັດຂອງເຮົາມາເອງ. ອັນນັ້ນຜິດ ອັນນີ້ຖືກ ໄມ່ມີ ເພິ່ນວ່າ. ພະພຸດທະເຈົ້າໄມ່ສອນ ມັນບໍ່ສອນກໍຊ່າງແລ້ວ ທຳມະຊາດມັນສອນເຮົາເອງຢູ່ແມເນາະ. ເຮົາຊິເອົາມາຈາກໃສ ຖ້າບໍ່ເອົາມາຈາກພະພຸດທະເຈົ້າອະ? ຫຼືວ່າຈຸດປະກາຍທັງເບິດ ຖ້າພູດເຖິງເລື່ອງທຳອະລິຍະສັດສີ່ ມາຈາກພະພຸດທະເຈົ້າທັງເບິດນັ້ນແຫຼະ. ແຕ່ວ່າການປະຕິບັດຊິໄປແບບໃດນັ້ນ ກໍຄືປະສົບການໃຜປະສົບການມັນ ອັນນັ້ນ ນັ້ນແຫຼະຄືຈຸດປະກາຍທັງເບິດມາແບບນັ້ນ. ໃຜກໍຊ່າງທີ່ບວດເຂົ້າມາ ມີຈຸດປະກາຍມາຈາກພຸດທະເຈົ້າເບິດນັ້ນແຫຼະ. ຈັ່ງວ່າ ມື້ນີ້ກໍເປັນມື້ສຳຄັນອີກມື້ໜຶ່ງເດ້ ແຕ່ວ່າຄົນບໍ່ຮູ້ຈັກດອກເນາະ ເປັນມື້ນິບພານຂອງພະໂມກຄັນລາແໝ. ມີຜູ້ໃດໃສ່ໃຈຢູ່ບໍ່? ມີຜູ້ໃດເຫັນຄຸນຄ່າຂອງເພິ່ນຢູ່ບໍ່ເນາະ? ບໍ່ເຫັນ ເຫັນແຕ່ຄຸນຄ່າຂອງກູນີ້ແຫຼະ. ບຸກຄົນສຳຄັນຂອງໂລກເດ້ ບຸກຄົນໂລກທັງສາມຊ້ຳເດ້ ບໍ່ແມ່ນໂລກທຳມະດາເດ້. ເຮົາໃຫ້ຄວາມສຳຄັນຫຍັງນີ້? ບຸກຄົນສຳຄັນທີ່ໂລກເປັນເອກະບຸກຄົນ ມີພະພຸດທະເຈົ້າເປັນຕົ້ນ ຜູ້ທີສອງມາພະໂມກຄັນລາ ພະສາລີບຸດ ຜູ້ທີສາມມາພະອານົນ ຈັ່ງຊີ້ນະ. ວັນນິບພານພະອານົນນັ້ນວັນໃດຫື? ແລ້ວມິດຈັດເນາະ ຄືຖາມກ້ອນຫີນນີ້ແຫຼະ ຖາມຜູ້ໃດເຂົາຄືກວນກ້ອນຫີນໂລດ ຈັ່ງຊັ້ນ. ນັ້ນແຫຼະ ຄືເຮົາໃຫ້ຄວາມສຳຄັນບຸກຄົນທີ່ທຳປະໂຫຍດເພື່ອຜູ້ອື່ນລ້ວນໆເດ້ ເຂົາເຈົ້າທຳປະໂຫຍດເພື່ອຜູ້ອື່ນລ້ວນໆເດ້ ບໍ່ໄດ້ທຳປະໂຫຍດເພື່ອເຈົ້າຂອງເດ້. ນັ້ນແຫຼະ ບຸກຄົນທີ່ມີຄຸນຄ່າທີ່ສຸດ ຄືບຸກຄົນທີ່ທຳປະໂຫຍດເພື່ອຜູ້ອື່ນ ບໍ່ໄດ້ມີປະໂຫຍດຕົນເອງ ບໍ່ໄດ້ເຫັນຄ່າຂອງຕົນ ແຕ່ວ່າເຫັນຄ່າຂອງບຸກຄົນຜູ້ອື່ນ ມີພະພຸດທະເຈົ້າເປັນຕົ້ນ ນັ້ນແຫຼະ ສາດສະດາອົງເອກ ຄືພະພຸດທະເຈົ້ານັ້ນແຫຼະ. ລອງລົງມາກໍເປັນລູກເຕົ້າຂອງເພິ່ນ ກໍຄືພະໂມກຄັນລາ ພະສາລີບຸດ ພະອານົນ ຈັ່ງຊີ້ ທີ່ເຮົາໄດ້ອ່ານກັນຢູ່ນີ້ ເອວັມເມ ຫຼາຍກວ່າໝູ່ເນາະ. ຂ້າພະເຈົ້າອານົນໄດ້ຍິນໄດ້ຟັງມາຢ່າງນີ້ເດ້ ສະໄໝນັ້ນ ສະໄໝໜຶ່ງ ພະຜູ້ມີພະພາກເຈົ້າໄດ້ປະທັບຢູ່ທີ່ເມືອງພາລານະສີ ໄດ້ຕັດແກ່ປັນຈະວັກຄີວ່າ ດູກ່ອນພິກສຸທັງຫຼາຍ ພວກເທີຢ່າເຂົ້າໃກ້ໃນທີ່ສຸດແຫ່ງສອງສ່ວນນັ້ນ ທະເວເມ ພິກຂະເວ ອັນຕາ ປະພາຊິເຕນະ ນະ ເສວິຕະພາໂຍ ຈະຍັງ ນັ້ນລະ ອັນນັ້ນແຫຼະ. ອັນໃດຊິວ່າຈິງມີເອວັມເມ ອັນນັ້ນແຫຼະ ພະອານົນ ຈັ່ງຊັ້ນ. ນັ້ນລະຄືບຸກຄົນສຳຄັນທີ່ເຮົາເຄົາລົບນອບນ້ອມ ໂດຍບໍ່ມີການບັງຄັບ ຈັກວ່າລະ ເຕັມຫົວໃຈ ເຕັມຈິດວິນຍານເລີຍ ບໍ່ໄດ້ມີການບັງຄັບ ນ້ອມເຂົ້າສຸດຈິດສຸດໃຈກັບບຸກຄົນສຳຄັນ ທີ່ເຮົາຄວນເອົາຢ້ຽງຢ່າງ ເພິ່ນທຳປະໂຫຍດເພື່ອຜູ້ອື່ນລ້ວນໆ ບໍ່ໄດ້ທຳປະໂຫຍດເພື່ອເຈົ້າຂອງ. ສິ່ງໃດທີ່ເພິ່ນເຮັດໄປແລ້ວ ເພິ່ນບໍ່ໄດ້ໄປນຳກິນມູນເກົ່າເພິ່ນດອກ ຄືພວກເຮົາທານນັ້ນແຫຼະ ທານແລ້ວກໍຍັງຂໍນັ້ນຂໍນີ້ ນຳໄປເປັນເຈົ້າຂອງມັນ ແລ້ວກໍໄປຢາກໄດ້ຜົນຂອງມັນ ແລ້ວໄປຫາກິນມູນເກົ່າຢູ່. ເຂົ້າໃຈບໍ່ລະ? ເຂົ້າໃຈບໍ່ປາ? ຫາກິນຂີ້ເກົ່າຫັ້ນລະ ຮູ້ຈັກບໍ່ລະ? ເປັນຈັ່ງຊັ້ນຕົວະ ລັກສະນະນັ້ນ. ບຸກຄົນສຳຄັນນີ້ຜູ້ໜຶ່ງກໍຄື ມື້ນີ້ເປັນມື້ນິບພານຂອງພະໂມກຄັນລາ ເພິ່ນຖືກຂ້າຕອນປະມານຕີ 4 ນີ້ແຫຼະ ປະມານຕອນຕີ 4 ນັ້ນກໍເປັນເລື່ອງກຳຂອງເພິ່ນ ກໍຖືວ່າເປັນເອຕະທະຄະເລີດລິດທີ່ສຸດລະເນາະ ແຕ່ວ່າຖືກຂ້າຕາຍ ນັ້ນແຫຼະ ໜີພົ້ນກຳຫຼືບໍ່? ບໍ່ພົ້ນ ເປັນຈັ່ງຊັ້ນ. ກຳນີ້ເປັນຂອງທີ່ລຶກລັບຊັບຊ້ອນເດ້. ຕາບໃດທີ່ເຮົາບໍ່ເປັນໂສດາບັນຂຶ້ນໄປນີ້ເນາະ ເຮົາຊິໄດ້ຮັບເບິດເດ້. ແສນຊາດທີ່ແລ້ວນີ້ກໍມາໃຫ້ຜົນເຮົາເດ້ ບໍ່ທຳມະດາເດ້ ບໍ່ແມ່ນວ່າຊິຫາມາໃຫ້ດຽວນີ້ ດຽວນີ້ເດ້. ຄຳວ່າກຳອັນນີ້ ພະພຸດທະເຈົ້າເຮົາໄປຍິ້ມໄປຫົວນຳເຂົາຊື່ໆ ອັນຕອນສະໄໝເພິ່ນເກີດເປັນລູກຊາວປະມົງ ເຫັນໝູ່ພວກເດັກນ້ອຍນຳກັນນັ້ນແຫຼະ ກໍບໍ່ແມ່ນເດັກນ້ອຍປານໃດດອກ ຫວ່າງ 15 16 ແລ້ວລະ. ສະແມ່ນຄົນຊຸມື້ນີ້ໄດ້ລູກແລ້ວ ແຕ່ກີ້ເຂົາເຈົ້າຍັງວ່າເດັກນ້ອຍຢູ່. ໄດ້ຫຍັງສູ ວ່າຊັ້ນ ຊິດເບັດຂຶ້ນມາ ປາ ວ່າຊັ້ນ ດີໃຈນຳເຂົາຫັ້ນນະ ເຂົ້າໃຈບໍ່ລະ? ດີໃຈຈາກຄວາມຮູ້ສຶກອີ່ຫຼີເດ້ວ່າເຂົາໄດ້ປາ ແລ້ວກໍທຸບຫົວປານັ້ນນະ ເພິ່ນກໍເລີຍເກີດກາຍເປັນຄົນທີ່ມີໂລກປວດຫົວເປັນປະຈຳ. ເທົ່າໃດ ເທົ່າໃດລ້ານລ້ານຊາດແລ້ວເດ້ ຈັ່ງຄືນມາຫາກໍໃຫ້ຜົນຊາດສຸດທ້າຍນີ້ ເບິ່ງດູທຳມະດາບໍ? ແມ້ກະທັ່ງໂລກເຈັບຫຼັງ ໂລກເຈັບຫຼັງນີ້ເປັນຈັ່ງໃດ? ເພິ່ນຄືເຈັບຫຼັງເປັນປະຈຳ. ພຸ້ນ ແຕ່ສະໄໝພະພຸດທະເຈົ້າອະໂນມະທັດສີພຸ້ນ ເພິ່ນເປັນນັກມວຍນັ້ນ ເຂົາມີອາຊີບເປັນນັກມວຍ ເຂົາປ້ຳ ມີຊື່ສຽງໂດ່ງດັງມາ ເພິ່ນໄປຄຶກຄະນອງແນວໃດແຫຼະ ໄປປ້ຳກັບເຂົາຕິ ໄປຕີກັບເຂົານັ້ນແຫຼະ ເຂົາແພ້ແລ້ວ ເມບເອເປຢູ່ ກະໂດດຂຶ້ນສູງສ່ຳພຽງຫົວເຈົ້າຂອງນັ້ນລະ ແລ້ວເອົາເຂົ່າລົງມາທຸ່ມໃສ່ຫຼັງເຂົາ ເຂົາກໍເລີຍ ດຽວນີ້ ດຽວນີ້ເດ້ ແສນຊາດ ລ້ານຊາດທີ່ແລ້ວ ເພິ່ນກໍຍັງມາໃຫ້ຜົນໃນຊາດສຸດທ້າຍຢູ່ນະ ມັນແມ່ນທຳມະດາເດ້. ເປັນຫຍັງເພິ່ນຄືປວດທ້ອງ? ປວດທ້ອງກິນອາຫານ ໄອ້ສຸກອນມັນທະວະ ເຫັດພິດ ຖຽງກັນອີກແລ້ວເນາະ ຈັ່ງຊັ້ນແຫຼະ ມັນກໍຂາດຕອນຕົວະ ເນາະ. ການປະຕິບັດຂອງເຮົາທັງເບິດນີ້ ເຮົາເນັ້ນທາງໃຈ ເນັ້ນທາງໃຈ ເນັ້ນທາງຈິດ ບໍ່ໄດ້ເນັ້ນທາງທ່າທາງ. ຄຳວ່າສະມາທິນີ້ແປວ່າຈິດຕັ້ງໝັ້ນໃນຄວາມສະຫງົບ ບໍ່ໄດ້ເລືອກອິລິຍາບົດ. ສະມາທິບໍ່ແມ່ນແຄ່ວ່າມານັ່ງ ນັ່ງແບບນີ້ເອີ້ນວ່າສະມາທິ. ເດີນຈົງກົມບໍ ເດີນເຮັດຫຍັງ ກໍເດີນຫາຄວາມສະຫງົບຕົວະ. ນອນກໍນອນຫາຄວາມສະຫງົບແມ ຢືນເດີນນັ່ງນອນແມ. ທີນີ້ທຳງານຫາຄວາມສະຫງົບໄດ້ບໍ? ເນີ້ຍ ຈຶ່ງວ່າເຮົາບໍ່ໄດ້ເນັ້ນຮູບລັກ ຮູບແບບ ຫຼັກການອີ່ຫຍັງຕ່າງໆ ເຮົາບໍ່ເນັ້ນດອກ ເພາະວ່າເຮົາຮູ້ມັນແລ້ວວ່າຄຳວ່າສະມາທິແປວ່າເປັນຜູ້ມີຄວາມສະຫງົບ ເປັນຜູ້ຕັ້ງໝັ້ນໃນຄວາມສະຫງົບ ອັນເປັນເອກັກຄະຕາລົມ ສະຫງົບໃຫ້ມັນເຖິງອາລົມດຽວ ຄືອຸເບກຂານັ້ນເອງ. ແຕ່ວ່າຖ້າມັນບໍ່ເຖິງເດ ວິທີຂອງເຮົາເຮັດຈັ່ງໃດ? ພະຍາຍາມບັງຄັບຈິດຂອງເຈົ້າຂອງເອງ ຕັ້ງສະຕິນັ້ນແຫຼະ ບັງຄັບກໍດີ ສະຕິນັ້ນແຫຼະເປັນຜູ້ບັງຄັບເຈົ້າຂອງເອງ. ເຮົາບໍ່ມີກົດລະບຽບ ບໍ່ແມ່ນວ່າເວລານີ້ເຮັດອັນນີ້ ເວລານີ້ເຮັດອັນນີ້ ເວລານີ້ເຮັດນີ້ ບໍ່ ເຮົາບໍ່ຕັ້ງແບບນັ້ນ. ທຸກຄົນທີ່ເຂົ້າໃຈດີແລ້ວວ່າ ໃຫ້ເຮົາມາບັງຄັບຈິດ ໃຈເປັນໃຫຍ່ ໃຈເປັນປະທານ ທຸກຢ່າງສຳເລັດກໍໄດ້ໂດຍໃຈນັ້ນນະ ສຳເລັດທາງເລວກໍໃຈລະພາຄິດກໍເລີຍ ສຳເລັດທາງດີກໍໃຈຄືເກົ່ານັ້ນແຫຼະ. ຈຶ່ງຄວບຄຸມຈິດຂອງເຈົ້າຂອງເອງ ໂດຍການເປັນຜູ້ມີສະຕິຕັ້ງໄວ້ ຄວາມສະຫງົບໃນສາມຂັ້ນ ຂະນິກະ ອຸປະຈາລະ ແລະ ອັບປະນາສະມາທິ. ສຳລັບຜູ້ຕັ້ງໃຈໃນການທີ່ໄປນັ່ງນະ ນັ້ນຄືຕ້ອງບັງຄັບຕົວເອງ ຄືຕ້ອງບັງຄັບຕົວເອງໃນລະດັບ ຄືໃຫ້ຢູ່ກັບລົມຫາຍໃຈນັ້ນເອງ ໃຫ້ຈັບລົມເຂົ້າພຸດ ລົມອອກໂທ ຢູ່ຈັ່ງຊັ້ນ. ແມ່ນຫຍັງຊິເກີດຂຶ້ນກໍຊ່າງ ກໍໃຫ້ມັນຮູ້ຊື່ໆເດ້ ໃຫ້ມັນຮູ້ໃນສິ່ງທີ່ເກີດຂຶ້ນ. ຖ້າຊິເວົ້າແລ້ວກະ ມັນຕ້ອງລະອຽດກວ່ານີ້ນະ. ສຳລັບບຸກຄົນທີ່ນັ່ງ ມີເວລາໄປນັ່ງ ເອົາພິກສຸເຮົານີ້ແຫຼະ ເອົາຜູ້ນັກປະຕິບັດເຮົາ ເຮົາຫວັງວ່າເຮົາຈະຕ້ອງພົ້ນທຸກໄດ້ດ້ວຍວິທີນີ້ ແບບນີ້ແຫຼະ. ຄືເວລາເຮົາໄປນັ່ງສະມາທິນັ້ນ ໃຫ້ທຸກຄົນນະ ຕັ້ງກາຍຕົງ ດຳລົງສະຕິໃຫ້ໝັ້ນ. ຄຳວ່າສະຕິ ດຳລົງສະຕິຫຍັງໃຫ້ໝັ້ນ ໃຫ້ຈ່ອຢູ່ໃນລົມຫາຍໃຈນັ້ນເອງ. ຫາຍໃຈເຂົ້າພຸດ ຫາຍໃຈອອກໂທ ຢູ່ພໍສ່ຳນັ້ນແຫຼະ. ແມ່ນຫຍັງຊິເກີດຂຶ້ນທາງຮ່າງກາຍ ກໍຄືອາການປີຕິມັນຊິເກີດຂຶ້ນຂອງມັນເອງ. ເຮົາບໍ່ໄດ້ບັງຄັບມັນເກີດໄດ້ດອກແນວເຫຼົ່ານີ້. ອັນອາການປີຕິໂດຍການໂຍກ ໂດຍການສັ່ນ ໂດຍການຂົນຫົວລຸກ ໂດຍການວູບໆວາບໆໃນຮ່າງກາຍ ໜ້າຫຍາ ໜ້າຕຶງ ໜ້າຊາ ຈຸດອຸນາໂລມເກີດ ມີຄືຊິໄຫ້ໄຕນັ້ນນີ້ ເຮົາພໍເຂົ້າໃຈແລ້ວ ເພາະວ່າເປັນຂອງບໍ່ເປັນຕາຢ້ານດອກ ແນວນີ້. ຕໍ່ມາອາການເຫັນແສງສະຫວ່າງ ຫຼືອາການເຫັນຜີເຫັນເປດ ເຫັນເທບເທວະດາອິນພົມອີ່ຫຍັງກໍແລ້ວແຕ່ເຖາະ ອັນພວກນີ້ ຖ້າເຂົ້າໃຈວ່າເຮົາຜ່ານຄວາມຮູ້ສຶກອາການທາງປີຕິໄດ້ແລ້ວ ເຮົາກໍຕ້ອງຜ່ານສິ່ງທີ່ເຫັນທາງຕາ ທາງຫູ ທາງຈະມູກ ທາງກາຍໄດ້ຄືກັນ. ເອົາມາທຽບກັນ ພໍເຂົ້າໃຈບໍ່? ຫຼວງພີ່ໂທນເຂົ້າໃຈບໍ່? ເອົາມາທຽບກັນເດ້. ມັນຊິເກີດຫຍັງຂຶ້ນກໍຊ່າງ ຂໍໃຫ້ຮູ້ຊື່ໆ. ແມ່ນຜີຊິເຂົ້າມາບີບຄໍກໍຊ່າງ ຮູ້ຊື່ໆໂລດ ມັນບີບໂລດ ມັນບໍ່ບີບອີ່ຫຼີດອກ. ເນີ້ຍ ຖ້າເວົ້າໄປກ່ອນຈັ່ງຊີ້ ມັນກະຄິດເອົາລະເນາະ ມັນບີບໂລດ ມັນຊິບີບອີ່ຫຍັງຢູ່ນີ້. ຖ້າເຮົາຢູ່ໃນລົມຫາຍໃຈແທ້ໆຢູ່ແລ້ວ ມັນຊິໄປໃສ? ລ້ວນແລ້ວແຕ່ເປັນການປຸງແຕ່ງທັງເບິດນັ້ນແຫຼະ ປຸງແຕ່ງຈາກປຸງແຕ່ງຊ້ອນກັນອີກທີໜຶ່ງ. ແຕ່ເຮົາຕ້ອງເປັນດຳລົງສະຕິໃຫ້ໝັ້ນໃນລົມນັ້ນແຫຼະ ເກີດຫຍັງຂຶ້ນກໍຢູ່ໃນລົມນັ້ນແຫຼະ. ອີກຢ່າງໜຶ່ງກໍວ່າຢູ່ໃນກົດ ກໍທັງຢູ່ໃນລົມ ທັງຢູ່ໃນກົດ. ມັນຄືຜີຊິດູນເຂົ້າມາໃນກົດກໍຊ່າງ ຫຼັບຕາລົງຫັ້ງຊັດເດ້ ແນວໝູ່ນີ້. ຫຼັບຕາລົງຫັ້ງຊັດກວ່າເກົ່າອີກ. ນັ້ນແຫຼະ ຈັ່ງວ່າແຄ່ຮູ້ໄດ້ບໍ່? ແຄ່ເຫັນໄດ້ບໍ່? ແຄ່ໄດ້ຍິນ ແຄ່ໄດ້ກິ່ນ ແຄ່ໄດ້ສຽງໄດ້ບໍ່? ນີ້ນາ ໂຕເຮົາຊິຕ້ອງຜ່ານ. ຕອນທີ່ເຮົາມານັ່ງທຳມະດາ ຕອນທີ່ອາການປີຕິໂດຍລັກສະນະຂອງຂົນລຸກ ຫຼືອາການໂຍກຊ້າຍໂຍກຂວາ ໂຍກໜ້າໂຍກຫຼັງກໍແລ້ວແຕ່ ເຮົາເມີນຕາເບິ່ງກໍໄດ້ນະ ເຮົາກໍ ອໍ ຮູ້ລະ ນີ້ກໍຍັງໄດ້. ບາດນີ້ຖ້າມັນເຫັນແນວລັກສະນະນັ້ນເດ ເຮົາກໍເມີນຕາເບິ່ງໄດ້ຄືກັນ. ຫຼັບຕາມັນກໍເຫັນ ມືນຕາມັນກໍເຫັນ ຄືກັນລະກັບປີຕິຕອນມັນໂຍກ. ເຮົາຫຼັບຕາເຮົາກໍຮູ້ວ່າມັນໂຍກຢູ່ເດ້ລະ ມືນຕາເບິ່ງມັນກໍໂຍກອີ່ຫຼີແໝ. ນີ້ແຫຼະ ທີນີ້ຖ້າເປັນຜີມາ ໃນອັນທີ່ວ່າໄປ ປະສົບການໃຜມັນ ຄືວ່າເຮັດຈັ່ງໃດນະ ຫຼັບຕາລົງເຮົາກໍເຫັນຢູ່ແລ້ວ ໃນຜີອັນນັ້ນແຫຼະ ມືນຕາກໍເຫັນ ຫຼັບຕາກໍເຫັນ ແລ້ວເປັນຫຍັງຄືບໍ່ຊົງອາລົມອັນເກົ່າໄວ້ ຄືສະຕິເຈົ້າຂອງເອງກັບລົມຫາຍໃຈນະ ນິ່ງຢູ່ຈັ່ງຊັ້ນນະ ເຮັດຢູ່ເທົ່ານັ້ນແຫຼະ. ສ່ວນການຊິເຖິງທີ່ສຸດຂອງອັບປະນາສະມາທິ ມັນຊິເຜີໄປເອງດອກ ມັນໄປຕັ້ງໃຈເຂົ້າບໍ່ໄດ້ດອກ ເຮັດໄປເລື້ອຍໆ. ອັນນີ້ຈັ່ງຊີ້ ນີ້ປຽບທຽບໃຫ້ທຸກຄົນເຂົ້າໃຈແນວປະຕິບັດຂອງ ໃຫ້ນັຍຍະ ໃຫ້ນັຍຍະ ຫຼືວ່າການເດີນຈົງກົມຢູ່ໃນທາງກໍຄືກັນ ໃຫ້ນັຍຍະດຽວກັນນີ້ແຫຼະ. ສັກແຕ່ວ່າເຫັນ ສັກແຕ່ວ່າໄດ້ຍິນ ສັກແຕ່ວ່າໄດ້ກິ່ນ ບໍ່ຢາກເວົ້າຄຳຊ້ຳໃຜວະ ແຄ່ຮູ້ ແຄ່ເຫັນ ແຄ່ໄດ້ກິ່ນ ແຄ່ໄດ້ຍິນ ແຄ່ໄດ້ຟັງກໍພໍວະ. ບໍ່ຢາກເວົ້າຊ້ຳ ສັກແຕ່ວ່າ ສັກແຕ່ວ່າຢູ່ຫັ້ນເນາະ. ແຄ່ເຫັນໄດ້ບໍ່? ແຄ່ໄດ້ຍິນໄດ້ບໍ່? ແຄ່ໄດ້ກິ່ນໄດ້ບໍ່? ເໝັນເນົ່າຄືກິ່ນຊາກສົບນີ້ເດ້. ບາດມັນຊິແຖມຊ້ຳມີລົມພ້ອມ ລົມວືວືມາກໍມີ ແລ້ວກິ່ນເໝັນໂຊຍມາ ແລ້ວກໍມີສຽງກຣີດຮ້ອງພ້ອມ ວີດ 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 ກໍມີເດ້ ວີດ ເຂົາດຽວກໍສຽງໄຫ້ ເຍືອກເຢັນເຂົ້າມາເດ້. ແຄ່ໄດ້ຍິນ ແຄ່ໄດ້ກິ່ນ ແຄ່ສຳຜັດ ຊິເຮັດໄດ້ບໍ່ລະ? ນັ້ນແຫຼະ ຈັ່ງວ່າເອົາມາປຽບທຽບເບິ່ງ ຄືຕອນເຮົານັ່ງ ແລ້ວມັນໂຍກໄດ້ ເຮົາມືນຕາກໍເຫັນ ໂຍກອີ່ຫຼີນີ້ນາ. ແລ້ວເຮົາກໍຈະບໍ່ສົນໃຈມັນ ນີ້ລະເອີ້ນວ່າແຄ່ຮູ້. ເຮົາກໍຫຼັບຕາລົງ ຫຼັບຕາກໍໂຍກແຮງກວ່າເກົ່າອີກ ຄືກັນເລີຍກັບອັນວ່າເຮົາເຫັນນິມິດວ່າຜີ ຜີເນົ່າມານີ້ເນາະ. ຕອນຫຼັບຕາເຫັນ ຕອນມືນຕານະ ຕອນມືນຕາກໍເຫັນ ມືນຕາເບິ່ງໂລດ ມັນກໍເຫັນເບິ່ງໆຢູ່ຫັ້ນແຫຼະ. ຫຼັບຕາລົງຊັດກວ່າເກົ່າອີກ ກໍຄືບໍ່ຕ່າງກັນດອກ ກັບອາການປີຕິທີ່ມັນເກີດຂຶ້ນໃນມັນໂຍກນະ ບໍ່ຕ່າງກັນເລີຍ. ແລ້ວກໍຊິສົນໃຈຫຍັງນັ້ນ ມີໂຕສົນໃຈຢູ່ຢ່າງດຽວ ກໍຄືຢູ່ໃນຄຳບໍລິກຳກັບລົມນັ້ນແຫຼະ. ຖ້າຜູ້ໃດບໍ່ເຮັດຈັ່ງຊັ້ນ ມັນກໍກັດຫົວອີ່ຫຼີແຫຼະເນາະ ຕາສິນ. ຊິໄປຄິດລຸກແລ່ນໄປທາງໃດ ມັນຊິແລ່ນໄປທາງໃດວະ? ຕ້ອງນິ່ງຢູ່ໃນລົມກັບຄຳບໍລິກຳນັ້ນແຫຼະ ນິ່ງໄປເລື້ອຍ. ໃນຊ່ວງເວລານັ້ນນະ ຂະນະນັ້ນນະ ບໍ່ມີໃຜຊ່ອຍໃຜໄດ້ເດ້ນັ້ນ. ສະນັ້ນ ຕົນແລຕ້ອງເພິ່ງຕົວເອງເດ້ນີ້ ຕ້ອງຊ່ອຍເຈົ້າຂອງເອງເດ້ ຕ້ອງຫາຫຼັກຂອງເຈົ້າຂອງເອງ. ຫຼັກໃຫຍ່ກໍຄືລົມຫາຍໃຈນັ້ນແຫຼະ ຫາຍໃຈເຂົ້າພຸດ ຫາຍໃຈອອກໂທຢູ່ຫັ້ນ ເຮັດຢູ່ສ່ຳນັ້ນແຫຼະ. ມັນຊິເຂົ້າມາໄດ້ຫຼືບໍ່ໄດ້ກໍຊ່າງ ຖ້າຜູ້ໃດບໍ່ຢູ່ໃນລົມຫາຍໃຈ ກັດຫົວມັນໂລດ ຊວກຕັບມັນໂລດ ບໍ່ວ່າຜີ ບໍ່ວ່ານາກນະ. ເປັນຕາຂີ້ດຽດເດ້ ເວລາເປັນນາກມັນມາ ມັນອ້າປາກ ຈັກແມ່ນຫຍັງ ນ້ຳລາຍເຫຍື້ອໂຢດໆ ອອກນຳປາກນຳຄາງມັນນັ້ນແຫຼະ ອອກຮອດຂີ້ດັງມັນພຸ້ນແຫຼະ. ມັນໂຕໃຫຍ່ເດ້ ມັນບໍ່ໄດ້ໂຕນ້ອຍເດ້ ບັກໃຫຍ່ ມັນຫາໃສ່ເດ້ ທຳມະດາເດ້. ກໍເຮົາເວົ້າເລື່ອງເຮົາພໍ້ມາແລ້ວນຳເນາະ. ບັກໃຫຍ່ ພີ້ ກອດພີ້ ຖ້າແມ່ນກອດເອົາກໍດີ ຍ້ວຍລົງມາຈາກໜ້າຜະໜັງຖ້ຳ ມາຮອດໂຄ້ງຕົວມາອ້າປາກໃສ່ເຮົາ ຈັກຂີ້ມູກນ້ຳລາຍມັນຍ້ອຍລົງວ່າຊັ້ນ. ໂອ້ຍ ເປັນຕາຂີ້ດຽດແທ້ວະ. ນີ້ເດ້ ທຳມະດາບໍ່? ມັນບໍ່ແມ່ນເປົ່າຟໍໆເດ້ ມັນຫາ ຫາອີ່ຫຼີນີ້ແຫຼະ. ຫຼັບຕາໄວ້ ເຊືອກຊັດກວ່າເກົ່າອີກ. ນັ້ນແຫຼະ ມັນບໍ່ມີທາງໄປແລ້ວ ມັນກໍພຸດໂທຢ່າງດຽວ ກໍລົວເຂົ້າ ລົວເຂົ້າ. ມັນບໍ່ແມ່ນແຄ່ວ່າຊິຈັບລົມຫາຍໃຈຢູ່ເດ້ ບັດມັນເປັນຈິງໆແລ້ວນັ້ນນະ. ແຕ່ວ່າບອກຫຼັກການໄວ້ຊື່ໆວ່າ ຈັບລົມຫາຍໃຈເດີ ຢູ່ໃນລົມຫາຍໃຈເດີ. ບັດຄັກແທ້ໆລະ ພຸດໂທ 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 ມັນເປັນໂທໆໆໆໄປເລີຍເດ້. ມັນພຶບໄປແຕ່ຍາມໃດບໍ່ຮູ້ເມື່ອ ເນີ້ຍ. ນັ້ນແຫຼະ ຢ່າມາຄາຢ່າຕິດຫຼັກການນັ້ນນະ ໄປໂລດ ອັນໃດເຈົ້າຂອງເອົາຕົວລອດໄດ້ຫັ້ນນະ. ມັນເປັນພຸດໂທຢູ່ທີແລກ ພຸດໂທ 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 ມັນເປັນຕຸປຸຕຸຕະປຸຕຸປຸຕຸໄປເລີຍເດ້. ຈັກມັນວ່າຫຍັງກັນແນ່ເດ້. ເຫື່ອກໍຊັດອອກເພາະເຫື່ອເດ້ ບໍ່ທຳມະດາ. ເຫື່ອກໍຊັດອອກເພາະເຫື່ອ ຂະໜາດໜາວໆເດ້ນີ້. ປູ້ນໄປຮູ້ເມື່ອບາດນີ້ ຈັກມັນໄປແຕ່ຍາມໃດ ມັນບໍ່ຮູ້ເມື່ອດອກ. ບ່າຍ 3 ມັນຈັ່ງຮູ້ເມື່ອ. ນັ້ນແຫຼະ ເປັນຈັ່ງຊັ້ນ. ນີ້ຂອງ ອັນພູດໃຫ້ຟັງໂດຍປະສົບການໃຫ້ຟັງຊື່ໆ ເພື່ອມັນພໍ້ນະ. ມັນບໍ່ຄືກັນດອກ ບໍ່ແມ່ນຊິພໍ້ຄືກັນ. ເດີນຈົງກົມກໍຄືກັນ ເດີນຈົງກົມກໍເດີນໄປເດີນມາຢູ່ຫັ້ນແຫຼະ. ບາງທີກໍຂອງຄົນບໍ່ມີໜັງຫຸ້ມ ຄຸບເຂົ່າໃສ່ໃຫ້ພຶບ ບາດໜຶ່ງເຕັ້ນຂະຫຍາຍຄືກັນຫັ້ນແຫຼ້ວ ຂອງມັນຕື່ນເວີຍ. ກ້າວຂວາພຸດ ກ້າວຊ້າຍໂທ ຂອງຄົນບໍ່ມີໜັງຫຸ້ມຈັກເມັດເວີຍ ປວກໃສ່ເຮົາໂລດ. ແຫງນໜ້າເບິ່ງເຮົາພ້ອມດີ ຂອງເຮົາຍ່າງເນາະ. ໂມ້ຢູ່ແລ້ວ ມີແຕ່ວ່າມັນເປັນທີ່ແປກເດ້ ມືດໆຈັ່ງໃດມັນຄືມາເຫັນຮຸ່ງຊັດຄັກແທ້ນັ້ນນະ. ແຕ່ວ່າຕອນນັ້ນບໍ່ໄດ້ຄິດແບບນີ້ດອກ ມັນຫາໝ່ອງເພິ່ງຕົວເອງເດ້ຕອນນັ້ນນະ. ຕຶງເບິ່ງເລີຍຄືກັນນັ້ນແຫຼະ ກໍພຸດໂທກໍຄືເກົ່າຫັ້ນແຫຼະ ພຸດໂທ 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 ກໍເປັນອັນເກົ່ານີ້ ບລຸບ ບລຸບ ບລຸບໄປເລີຍຫັ້ນແຫຼະ ຈັກຊິວ່າໄປຈັ່ງໃດລະ. ໄປຢືນເຂົ້າໝໍ້ຢູ່ຫັ້ນແຫຼ້ວ ຈົນແຈ້ງ ແນວນັ້ນກໍມີ ກໍຂອງມັນເປັນດູເນາະ ມັນບໍ່ແມ່ນວ່າເປັນເທື່ອໜຶ່ງສອງເທື່ອເດ້ ມັນເປັນແບບຫຼາຍຢ່າງ ແລ້ວແຕ່ມັນຊິນຶກອອກ ແລ້ວແຕ່ມັນຊິຜຸດຂຶ້ນມາໃຫ້ເວົ້າໄປ ຫຼາຍຢ່າງຢູ່. ແຕ່ເຮົາຕ້ອງ ທັງເບິດນີ້ ທັງເບິດ ໃຫ້ເຮົາລວມຕົງທີ່ວ່າ ເຮົາຍັງມີຄວາມຍິນດີພໍໃຈ ຫຼືບໍ່ພໍໃຈຢູ່ບໍ່? ນີ້ລວມມັນ ແລ້ວກະໂດຍຄວາມວ່າເຈົ້າຂອງລະໄດ້ຫຼືບໍ່ໄດ້ ໃຫ້ເອົາຄວາມຮູ້ສຶກໃນຄວາມຢ້ານເດີ. ຢ້ານຫຍັງ? ຢ້ານຕາຍ. ລວມລົງແລ້ວຢ້ານຕາຍ. ຖ້າຜູ້ໃດຝຶກຫັດໄປເລື້ອຍໆ ເລື້ອຍໆນະ ຜ່ານຄວາມຢ້ານຕາຍໄດ້ແລ້ວ ກໍເປັນອັນວ່າໄດ້ໃນລະດັບໜຶ່ງນັ້ນແຫຼະໄປ. ບໍ່ຢ້ານອີ່ຫຼີເດ້ ອັນໂຕຢ້ານຕາຍນີ້ ບໍ່ຢ້ານອີ່ຫຼີເລີຍນີ້. ນຶກເຖິງຄວາມຕາຍໃນອະນິດຈັງທຸກຂັງອະນັດຕາ ເປັນທຳມະຊາດອັນໜຶ່ງທີ່ເຮົາລົງ ບໍ່ມີແນວຖຽງມັນເລີຍນະ ບໍ່ມີແນວຖຽງໃນຄວາມຈິງສິ່ງເຫຼົ່ານີ້ເລີຍ ບໍ່ມີ. ບໍ່ຝືນຈັກໜ້ອຍພ້ອມ ບໍ່ລັງໄວ້ພ້ອມ. ຖ້າວ່າປ່ວຍມີແຕ່ຊິຕຽມໂຕຕາຍຢ່າງດຽວໂລດ. ໂອ້ຍ ດີໃຈຊ້ຳນະ ນີ້ພູດຕາມຄວາມເປັນຈິງວ່າດີໃຈຊ້ຳ ເຖິງເວລາກູໄດ້ເບາະ ດີໃຈຍິ້ມຫົວພຸ້ນແຫຼ້ວ ບໍ່ໄດ້ວ່າຊິໂອ້ຍ ໂອ້ຍກັບໃຜເດ້. ໂອ້ຍ ເຖິງເວລາກູແລ້ວບໍ່ ເສືອກແມ່ງບໍ່ຕາຍເນາະ ເປັນຈັ່ງຊັ້ນແຫຼະ. ຄືມັນຕ້ອງຜ່ານຄວາມຮູ້ສຶກ ຄຳວ່າສຸນຍະຕາໂຕນີ້ ດຽວມັນຊິເລິກໂພດ ຖ້າວ່າສຸນຍະຕາ ກະບໍ່ເລິກປານໃດດອກ. ຄືຂາດຈາກຄວາມເປັນຕົວຕົນເດ້ ຄຳວ່າສຸນຍະຕາ. ໜຶ່ງ ເຮົາທຳຄວາມເຂົ້າໃຈ ມັນເບິດຈິດວິນຍານເຮົາແລ້ວແຫຼະ ໃນຄວາມຮູ້ສຶກທັງເບິດນີ້ ທຸກຢ່າງເກີດຂຶ້ນ ແລ້ວກໍເປັນທຸກກັບຄວາມຍຶດຕ່າງຫາກ ແລ້ວກໍຍຶດກັບສິ່ງທີ່ມັນເປັນອະນັດຕາ ຄືຄວາມດັບໄປຂອງມັນເອງ. ມັນຊິລຽບ ມັນບໍ່ຖົກບໍ່ຖຽງ ບໍ່ມີແນວຍ້ອນແຍ້ງຈັກເມັດເລີຍ ໃນຕົວເອງເດ້ ບໍ່ແມ່ນກັບໃຜ ໃນຕົວເອງ. ເຮົາພິຈາລະນາຂອງເຮົາເອງ ບໍ່ມີແນວຍ້ອນແຍ້ງຈັກໜ້ອຍເລີຍ ຄວາມຮູ້ສຶກນີ້ຟຶດອອກ. ອັນນີ້ເວົ້າໃຫ້ຟັງຊື່ໆເດ້ ບໍ່ແມ່ນວ່າຊິຈັ່ງຊີ້ເດ້ ແຕ່ລະໃຜແຕ່ລະມັນກໍດີ ມັນຊິເປັນຟຶດອອກນັ້ນແຫຼະ ບໍ່ມີແນວຍ້ອນແຍ້ງໃນອະນິດຈັງທຸກຂັງອະນັດຕາຈັກເມັດເລີຍ. ນ້ອມເຂົ້າມາຫາສິ່ງທີ່ໜ້າຫວາດກົວກັນຈັກຢ່າງກໍບໍ່ມີ ເລີຍເອີ້ນວ່າດັບອັດຕາຕົວຕົນ ຄືສຸນຍະຕານັ້ນເອງ. ເຂົ້າໃຈໃນຄຳວ່າສຸນຍະຕາ ທຸກຢ່າງທີ່ມັນເປັນຕົວຕົນ ທັງບຸກຄົນທັງສັດ ຂາດອອກໂດຍຄວາມຫາແກ່ນສານສາລະບໍ່ໄດ້ ແຕ່ວ່າມັນຂາດອອກຈາກຄວາມຮູ້ສຶກຂອງເຮົາເດ້ ມັນບໍ່ມີໃນຄວາມຮູ້ສຶກຂອງເຮົາອີກແລ້ວ. ນີ້ຕ້ອງເຂົ້າໃຈຕົວເອງແບບນີ້ເດ້. ຜູ້ໃດຜ່ານຄວາມຢ້ານຫວາດກົວສະທ້ານຄັນຄາມອີ່ຫຍັງໄດ້ແລ້ວ ນັ້ນແຫຼະ ເປັນຈັ່ງຊັ້ນແຫຼະ. ແມ່ນຊິບໍ່ມີ ແມ່ນຊິບໍ່ ຕະກີ້ວ່າສິນມັນກະບໍ່ທັນໄດ້ມີອີ່ຫຍັງດອກ ແຕ່ວ່າມັນເປັນຈັ່ງຊັ້ນແລ້ວມັນເປັນຂອງມັນເອງດອກ. ອັນຄຳວ່າສິນເສີນອີ່ຫຍັງມາທີຫຼັງ ມັນຊິມາທີຫຼັງ. ໂດຍມັນກໍເລີຍເກີດເປັນວ່າ ຮັກຜູ້ອື່ນສະເໝີດ້ວຍຕົນ ຮັກຕົນສະເໝີດ້ວຍຜູ້ອື່ນ. ອັນນີ້ເປັນແຄ່ຄຳເວົ້າເດ້ ໃນຄວາມຮູ້ສຶກນີ້ ມັນນຽນເຂົ້າໄປເລີຍວ່າ ທັງຄົນແລະສັດເຈົ້າຂອງເອງກັບເຂົາເປັນໜຶ່ງດຽວກັນ ແຍກກັນບໍ່ອອກ. ເຂົາກໍເຈັບປວດ ເຮົາກໍເຈັບປວດເດ້. ມັນຊິເປັນຈັ່ງຊັ້ນ. ຈຶ່ງບອກວ່າໃຫ້ທຸກຄົນ ຖ້າຊິທຳຄວາມຮູ້ສຶກໄດ້ວ່າ ໃຫ້ພວກເຮົາຮັກກັນດຸດດັ່ງແຂນຂາອະໄວຍະວະດຽວກັນໄດ້ບໍ່? ເນຍ ພວກເຮົາຊິເຮັດໄດ້ບໍ່ແບບນັ້ນ? ໄດ້ຢູ່ແລ້ວ ຕອນບໍ່ທັນໄດ້ກະທົບກະທັງກັນເນາະ. ຕອນວ່າມັນກະທົບກະທັງ ມັນຜິດໃຈ ມັນຢາກຕີປາກກັນໂລດແຫຼ້ວ. ຕອນຢູ່ຊື່ໆຈັ່ງຊີ້ ມັນບໍ່ທັນໄດ້ດ່າກັນ ບໍ່ທັນໄດ້ມີແນວຜິດໃຈ. ຄິດວ່າໄດ້ນະນີ້ ຢ່າຄິດເອົາ ບໍ່ມີທາງນະ. ຄິດວ່າໄດ້ຢູ່ນີ້ ບໍ່ມີທາງ. ຖ້າຄິດວ່າໄດ້ ມັນ ມັນຕ້ອງເປັນອອກໃນຄວາມຮູ້ສຶກໂຕນີ້ເລີຍ ເປັນໃນຄວາມຮູ້ສຶກເລີຍ. ບໍ່ແມ່ນເປັນໂດຍການຄິດເອົາເດ້ ມັນເປັນເອງ. ຈັກຊິວ່າຈັ່ງໃດແລ້ວ ອັນນີ້ ແຕ່ວ່າມັນເປັນເອງແລ້ວ. ແຕ່ວ່າທຸກຄົນກໍຕ້ອງຜ່ານປະສົບການໃນການປະຕິບັດຂອງໃຜຂອງມັນເດີ. ທີ່ເວົ້ານີ້ຄືເວົ້າໃຫ້ຟັງຊື່ໆເດ້ ບໍ່ໄດ້ເວົ້າເພື່ອໃຫ້ຜູ້ໃດເອົາເຂົ້າໄປຍຶດເປັນຫຼັກການນະ ເພື່ອມັນໄປພໍ້ຄືກັນ. ເພິ່ນພໍ້ ແມ່ນບໍ່ຄືກັນແບບໜຶ່ງ ມັນກໍຄືແບບໜຶ່ງຈັ່ງຊີ້ ໂອ້ ເພິ່ນໃຫ້ເຮັດຈັ່ງຊີ້ເນາະນະ. ແຕ່ວ່າບາງທີມັນຄິດບໍ່ອອກເດ້ວ່າເພິ່ນໃຫ້ເຮັດຈັ່ງຊີ້ເນາະ ມັນບໍ່ຄິດພໍ້ເດ້ ຄືພຸດໂທນັ້ນລະ. ພຸດໂທ ໂທ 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 ມັນເປັນພຸດໂທ ພຸດໂທ ພຸດໂທ ພຸດຈັ່ງໃດບຸແລ້ວ ຈັກຊິວ່າຈັ່ງໃດ ມັນເປັນຊຸນລະມຸນຕອນນັ້ນ. ມັນເປັນຊຸນລະມຸນ ມັນເປັນຂອງມັນນັ້ນແຫຼະ. ຈັ່ງວ່າເວົ້າໃຫ້ຟັງ ເພື່ອໄປເຈີເຫດການແບບນັ້ນ. ເຮົາເດີນຈົງກົມຈັ່ງຊີ້ ມັນມາເປັນເທື່ອດຽວເດ້ ອັນທີ່ວ່າເຈົ້າຂອງເອງກໍຢືນຢູ່ຄົນລະຝັ່ງກັນ ຍ່າງເຂົ້າຫາກັນນີ້. ຈິນຕະນາການອອກບໍ່ ແທັກຊີ? ເປັນເຈົ້າຂອງເອງຍ່າງເຂົ້າຫາກັນຢູ່ຄົນລະສົ້ນທາງຈົງກົມເຮົານີ້ ຍ່າງເຂົ້າມາ ຍ່າງເຂົ້າມານີ້ ແລ້ວກໍມາໃກ້ໆກັນ ຫ່າງວາດຽວນີ້ນະ. ກູຢືນເບິ່ງມຶງຄືກັນ ມຶງກໍເບິ່ງກູ ເຫັນບໍ່? ຄາວດຽວມັນກໍສະແດງອັນໜັງຫົວເປື່ອຍຫຍ້ວຍ ຫຍ້ວຍອອກແລ້ວ ອັນນີ້ຄ່ອຍເປື່ອຍອອກ ຊີ້ນກໍຄ່ອຍເປື່ອຍອອກ ກໍເຫັນຕັບເຫັນໄຕຄ່ອຍຫຼຸດ ຄ່ອຍລຸປຸເປະປະອອກມາເບິດເດ້. ກໍເບິ່ງຢູ່ຫັ້ນແຫຼ້ວ ໄປຢືນເບິ່ງແລ້ວ ບໍ່ທັນໄດ້ພາໄປຕິ. ໂອ້ຍ ຫຼາຍເທື່ອ ເປັນເທົ່າໃດເທື່ອນັບບໍ່ໄດ້ດອກ ກຳນົດກໍນັບບໍ່ໄດ້. ຊິຫຼາຍເທື່ອຈົນວ່າເປັນກະດູກກອງອອກຍອກ ແລ້ວກໍປິວອອກໄປຈັ່ງຊີ້. ເມື່ອເຮົາປະສົບເຫດການຈັ່ງຊີ້ມາເລື້ອຍໆ ເລື້ອຍໆ ກໍເລີຍເປັນບໍ່ສົນມັນ. ແມ່ນຊິຍ່າງມາກໍຍ່າງຜ່າໃສ່ກັນເລີຍ ຍ່າງມັນຜ່າເລີຍເດ້. ກໍບໍ່ມີຫຍັງເດ້ລະ ບັດພາເຂົ້າໄປຈິງໆແລ້ວກໍດີ. ແຕ່ວ່ານີ້ບໍ່ແມ່ນ 100 ເທື່ອເດ້ ຄືບໍ່ຕ່ຳກວ່າ ເຂົ້າໃຈບໍ່ລະ? ບໍ່ຕ່ຳກວ່າເດ້ ອັນເຫດການຈັ່ງຊີ້ກໍດີ. ຫາກບໍ່ວ່າທຸກຄົນຕ້ອງຄືເຮົາ ບໍ່ແມ່ນເດີ ເວົ້າໃຫ້ຟັງຊື່ໆ ເວົ້າໃຫ້ຟັງເພື່ອມັນໄປພໍ້ເຫດການລັກສະນະນີ້ນະ. ໂອ້ຍ ຫຼາຍຢ່າງ ຄືຈັ່ງຝົນຕົກນັ້ນແຫຼະ ເດີນຈົງກົມຢູ່ນີ້ ຝົນ ວ່າເປັນຝົນເບິ່ມໆ ມາແຕ່ໄກພຸ້ນເດ້. ຄ່ອຍໆ ສູດມາຫາເຮົາ ຄ່ອຍໆ ເລື່ອນມາ ເລື່ອນມາ ຈາກໆ ແລ່ນມາຫາເຮົາເດ້ ແລ້ວກໍມາຕົກລົງຄືປຽກອີ່ຫຼີນີ້ເດ້. ເຮົາກໍ ແຕ່ວ່າໂດຍຕອນເຮົາບັງຄັບຕົວເອງວ່າ ຖ້າທຽນບໍ່ເບິດ ກູບໍ່ເຊົາ ແຕ່ວ່າເກີດຫຍັງຂຶ້ນກໍຊ່າງ ຕາຍກໍຕາຍ ນີ້ຄືຄວາມທີ່ຕັ້ງສັດຈະເອົາໄວ້. ຕັ້ງບັງຄັບເຈົ້າຂອງ ເອີ້ນວ່າຕັ້ງບັງຄັບເຈົ້າຂອງ. ຖ້າທຽນບໍ່ເບິດ ກູບໍ່ເຊົາ ເນຍ ລົມບຶມບຳບຶມບຳ ຝົນຕົກມາກໍຍ່າງຢູ່ຫັ້ນແຫຼ້ວ ກໍພຸດໂທຢູ່ຫັ້ນແຫຼ້ວ. ນີ້ຄືວ່າເຮົາບໍ່ສົ່ງຄວາມຄິດອອກໄປທາງນອກ ບໍ່ສົ່ງຄວາມຄິດວ່າຝົນຊິຕົກ ຟ້າຊິຮ້ອງ ຟ້າຊິຜ່າກໍຊ່າງ ເຮົາຢູ່ໃນພຸດໂທຢ່າງດຽວກັບກ້າວຂາເຮົາເອງ. ກໍໄປຈັ່ງຊັ້ນແຫຼະ ທຽນຫີແມ່ງກໍບໍ່ດັບເປັນຈັກເທື່ອ ປາດໂທ້ ວ່າຈົນແຈ້ງ ມັນຊິມາໂດນປານນັ້ນ. ຝົນຕົກຈິງ ລົມຈິງ ຟ້າຜ່າຈິງໆ. ຈົນວ່າເຈົ້າຂອງລົ້ມໝົດແຫຼະໄຫວ ກໍລົ້ມກໍຊ່າງ ກໍລຸກຂຶ້ນມາຄືເກົ່າ ຄືບໍ່ໃສ່ໃຈໃນຊິຄິດໄປຢ່າງອື່ນອີກເລີຍນະ. ປະຄອງເຈົ້າຂອງຂຶ້ນມາໄດ້ກໍກ້າວພຸດໂທ ພຸດໂທ ພຸດໂທວ່າ ເພາະວ່າຕັ້ງໃຈໄວ້ໃນວ່າ ຖ້າທຽນບໍ່ເບິດ ກູບໍ່ເຊົາເດ້ ແຈ້ງມັບ ນັ້ນແຫຼະ ຂະໜາດນັ້ນ. ບັດນີ້ເຮົາມາພິຈາລະນາເບິ່ງແລ້ວ ບາດມາແຈ້ງອີ່ຫຼີແລ້ວ ດິນກໍບໍ່ປຽກຈັກໜ່ອຍນີ້ນາ ຝົນມັນມາແຕ່ທາງໃດ ດິນກໍບໍ່ປຽກຈັກໜ່ອຍ. ໝ່ອງວ່າຟ້າຜ່າໃສ່ກົກໄມ້ນັ້ນ ມັນກໍບໍ່ເລີນນີ້ນາ ບໍ່ມີໝ່ອງເລີນເລີຍເດ້. ນັ້ນແຫຼະ ຈັ່ງວ່າໂສຕາຍ. ອັນນີ້ແຄ່ຄຳເວົ້າທີຫຼັງເດ້ນີ້ ຄຳເວົ້າທີຫຼັງເພື່ອໃຫ້ເກີດກຳລັງໃຈໃນໝູ່ພວກຊື່ໆເດ້. ໂສຕາຍເອົາເດີວ່າ ອີ່ຫຍັງກໍຊ່າງ ເກີດຫຍັງຂຶ້ນກໍຊ່າງ ສົມມຸດວ່ານັ່ງຢູ່ໃນຫັ້ນ ຢູ່ກັບລົມຫາຍໃຈກັບຄຳບໍລິກຳແຫຼະ. ແຕ່ວ່າຖ້າມັນເກີດຂຶ້ນຈິງຂອງໃຜຂອງມັນ ແລ້ວແຕ່ໂຕໃຜໂຕມັນເດ້. ຊິວ່າກັບມາລົມຫາຍໃຈວ່າ ອາຈານວ່າ ບາດຂອງຈິງແລ້ວມັນບໍ່ແມ່ນຕິ. ຈັກມັນຫຍັງກັນແນ່ເດ້ ຫຼັບຕາໄວ້ ພຸດໂທ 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 ໄປເລີຍລະ. ບາງທີກໍບໍ່ແມ່ນຈັ່ງຊັ້ນ ແຕ່ສວດອິຕິປິໂສມັນຍັງຄາເນາະ ຕິດໆໆໆຢູ່ຫັ້ນແຫຼ້ວ. ໂອ້ຍ ເຫື່ອສັດອອກຢູ່ທຳມະດາບໍ? ບໍ່ແມ່ນຄັ້ງດຽວ ອັນທີ່ເວົ້າມາ ບໍ່ແມ່ນຊິມານັ້ນ ມັນຫຼາຍຢ່າງທີ່ເຮົາແກ້ ແກ້ເອົາເຈົ້າຂອງລອດນັ້ນແຫຼະ. ຄວາມຈິງມັນຢ້ານ ມັນຢ້ານຕາຍ ເລີຍຫາວິທີເອົາອັນຜູ້ອື່ນມາປົກປ້ອງເຈົ້າຂອງ. ຄືເຮົານຶກເຖິງພະພຸດທະເຈົ້າ ພະທຳ ພະສົງ ນຶກເຖິງເບິດລະ ນຶກເຖິງພະພຸດທະເຈົ້າ ນຶກເຖິງຫຼວງປູ່ໝັ້ນ ຫຼວງຕາ ຫຼວງຕາບົວ ນຶກເຖິງໄປເບິດ ກູກໍຍັງຢ້ານຢູ່ນີ້ຫວ່ານີ້ນາ. ຄາຖາມີເທົ່າໃດ ຂົນຊັດອອກມາໃຫ້ເບິດ ມັນກໍຍັງຢ້ານຢູ່ຄືເກົ່ານີ້ນາ. ກໍບໍ່ທັນແມ່ນວ່າລະໄດ້ອີ່ຫຍັງໄດ້ດອກ ອັນນັ້ນກໍເອົາຢູ່ຈັ່ງຊັ້ນ ພູດເຖິງວ່າເວົ້າໃຫ້ຟັງຊື່ໆ ອັນນີ້ເອົາຢູ່ຈັ່ງຊັ້ນແຫຼະ. ວ່າຜູ້ບໍ່ທັນໄດ້ເຈີກໍອາດຊິເຈີນະ ແນວລັກສະນະນີ້. ວ່າຊິແກ້ແບບໃດ ແກ້ແບບໃດ ປະສົບການຜູ້ນັ້ນແຫຼະ ປັດຈຸບັນຜູ້ນັ້ນແຫຼະຊິວ່າເອົາ ມັນໄປຖືເປັນຫຼັກການບໍ່ໄດ້ດອກ. ບໍ່ມີຮູບແບບກໍແລ້ວກັນນາ. ເອົາເຂົ້າຈິງໆ ແລ້ວບໍ່ມີຮູບແບບເດີ. ແລ້ວແຕ່ມຶງຊິເປັນ ເຮັດຈັ່ງໃດເຈົ້າຂອງຊິລອດເທົ່ານັ້ນແຫຼະ. ບໍ່ມີຮູບແບບດອກ. ໄປຕັ້ງໄວ້ວ່າຕ້ອງອານາປານະສະຕິ ຮູ້ລົມເຂົ້າ ຮູ້ລົມອອກ ບໍ່ມີທາງ ມຶງຮູ້ເຂົ້າໄປ ໃນຂະນະນັ້ນນະ. ແລ້ວບໍ່ເຄີຍອອກປ່າຈັກເທື່ອ ມັນກໍເວົ້າໄດ້ແລ້ວ. ຜູ້ເຂົາເຄີຍອອກປ່າເຂົ້າດົງ ເຂົານັ້ນນີ້ ເຂົາເດີນໄປພຸ້ນໄປພີ້ ສາລະພັດທີ່ເຂົາໄປມາໄປແຮງແລ້ວ ສາລະພັດນາ ຊິພໍ້ນັ້ນນະ ຫຼາຍຢ່າງ ພາກັນເວົ້າໃຫ້ຟັງເພື່ອໃຫ້ເປັນຂໍ້ຄິດໄວ້ຊື່ໆດອກ. ແຕ່ວ່າມັນບໍ່ແມ່ນຫຼັກການເດີ ທຳມະນີ້ ມັນເປັນປະສົບການ. ແຕ່ວ່າເຮັດຈັ່ງໃດຊິລະຄວາມຮູ້ສຶກໃນຄວາມຍຶດໝັ້ນຖືໝັ້ນ ໃນອາລົມຄວາມຮູ້ສຶກທີ່ພໍໃຈ ແລະ ໄມ່ພໍໃຈ. ຄວາມພໍໃຈກໍຄືຄວາມຍຶດໝັ້ນຖືໝັ້ນ ຄວາມໄມ່ພໍໃຈກໍຄວາມຍຶດໝັ້ນຖືໝັ້ນຄືເກົ່ານັ້ນແຫຼະ. ເມື່ອອາສະວະຂະຍະຍານ ກໍຄືອາລົມທັງໝົດທີ່ຍັງຂ້ອງກ່ຽວຢູ່ໃນຄວາມພໍໃຈ ໃນຄວາມຍິນດີຕົວດຽວນັ້ນແຫຼະ. ເພື່ອເຮົາຊິມາລະຄວາມຮູ້ສຶກຂອງເຮົາເອງ ອັນບໍ່ໃຫ້ມັນມີຄວາມຂ້ອງຄາກັບບຸກຄົນຜູ້ໃດຜູ້ໜຶ່ງ ກັບສັດໃດສັດໜຶ່ງ ກັບສິ່ງຂອງໃດໜຶ່ງພ້ອມ ເວົ້າໃຫ້ເບິດ. ບໍ່ມີຄວາມຮັກຄວາມຊັງກັບໃຜອີກແລ້ວ ທັງຄົນແລະສັດ ທັງຊັບສົມບັດສິ່ງຂອງຕ່າງໆນານາ ບໍ່ມີຄວາມຮັກຄວາມຊັງກັບຫຍັງອີກແລ້ວ. ນີ້ຄືເຮົາຈະເອົາຈຸດນີ້ຕ່າງຫາກລະ. ຄຳວ່າເອົານີ້ບໍ່ແມ່ນເອົາດອກ ຄຳເວົ້າຊື່ໆເວົ້າ ທີ່ຈິງມັນເປັນຈັ່ງຊັ້ນ ມັນເປັນຈັ່ງຊັ້ນຂອງມັນ ມັນເປັນຕະຖາຕາ. ເອົາ ສະມາທານ.